ལེཕ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་རི་ཀར་གིལ་རྫོང་ངི་ནང་ང་ཇལ་ཇི་ཝན་མི་ཤན་འཆར་གཞིའི་ནང་ལོགས་ཀ་འཐུང་ཆུའི་ཞབས་ཏོག་སལ་ཅེས་སི་ལས་འགུལ་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ལེག་ཤན་ཨོ་ཐོ་རི་ཊི་དང་གླེ་རྫོང་དཔོན་ནི་དབུ་བཞུགས་སི་ནང་ང་དེ་རིང་ཚོགས་པ་ཞིག་ཚོགས་ཏེ་རང་སྐྱོང་ཚོགས་པའི་འདེམས་ཤོག་རྩིས་ཅེས་སི་གྲ་སྒྲིག་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཡང་སྲིད་བློན་ནེ་རེན་དྲ་མོ་དི་ཐོ་རེ་མན་ཀི་བཱད་སྒྲིག་རིམ་བརྒྱུད་དེ་ཁོང་རང་བསམ་འཆར་གུན་ཡུལ་དང་ཕྱི་རྒྱལ་ལི་མི་མང་གུན་ལ་མངོན་བཅུག་ག་མཛད་ཅེས་ཨིན་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་ཀར་གིལ་ལི་ཌིས་ཊྲིཀ་ཨིན་ཕོར་མེ་ཊིག་སེན་ཊར་རི་ནང་མཛད་སྒོ་ཞིག་གི་སྐབས་དེ་རིང་ཞག་མ་100་ཚུགས་པ་འགྲུལ་ཅེས་ཅན་ནི་ཇལ་ཇི་ཝན་མི་ཤན་ནི་ལས་འགུལ་ལི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་དུས་ཁོང་ངི་འགྲེན་ཆུའི་ལས་ཁུངས་ལ་ཨི་ཙོགས་སི་ལས་འགུལ་ལི་འགོ་འཛུགས་མཛད་ཅེས་པ་བསྟོད་ད་མཛད་དེ་ཅིག་མི་མང་སི་འཐུས་མི་གུན་ནི་རོགས་འབྲེལ་མཐར་སྐྱེལ་མཛད་དེ་ཨི་ལས་འགུལ་བོ་དྲང་པོ་ལུས་བཅུག་ཅེས་ལ་བསླབ་བྱ་སལ་ལ་མཛད་དོག། ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་རི་མདང་ཀར་གིལ་ལི་ཀོ་བིཌ་སྨན་ཁང་ངི་ནང་RT-PCR བརྟག་དཔྱད་ཁང་ངི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། སྟིང་ནེ་སྐུ་ཞབས་མ་ཐུར་རི་གསར་སྤེལ་ཚོགས་པ་ཞིག་ག་གསུང་བཤད་སལ་ལེན་ཅིག་ཨི་བརྟག་དཔྱད་ཁང་བརྒྱུད་དེ་ཞག་ག་མི་ཟླ་200་ཙམ་མི་སེམ་པལ་ལི་བརྟག་དཔྱད་ཅོ་ཐུབ་ཅེས་ཡོད་ཁན་ནི་སྐོར་ལ་བཤད་ད་མཛད། सेफ्टी लेवल 2 की लैब होती है। इसको ऑपरेट करने के लिए Indian council of medical research का अप्रूवल चाहिए होता है, जो कि हमने लिया है। इनके पास एक 96 pieces, RNA pieces, उसको एक्सट्रैक्ट करने की मशीन साथ में है, जिससे कि थियोरेटिकली एक बार में 96 सैंपल्स का टेस्टिंग हो सकती है। मुझे लगता है कि ये कोरोना चलने वाला है कुछ और टाइम, और ये फैसिलिटी कारगिल के लिए काफ़ी फ़ायदेमंद होगी। इसके अलावा दो तीन चीज़ें जो और जाड़े में जो तैयारियां नॉर्मली हर साल होनी चाहिए, उसके लिए सीईसी साहब ने ऑलरेडी मीटिंग करी है। लेह में जैसे ही काउंसिल का इलेक्शन कंप्लीट होता है, यूटी लेवल पर भी पूरे यूटी के लिए क्या तैयारियां होनी हैं, उसकी एक कोशिश करी जाएगी। हम लोग ये भी कोशिश कर रहे हैं कि कम से कम लास्ट ईयर जो level air services का, एयर सपोर्ट का कारगिल में रहा है, वो यहाँ पर काफ़ी हद तक उसी पर मिल सके, क्योंकि इस वर्ष एक ज़्यादा डिफ़िकल्ट सिचुएशन हो गई है। एयरफोर्स का अपना ड्यूटीज़ है ईस्टर्न लद्दाख में, उसमें भी थोड़ा बिज़ी रहते हैं वो, तो कितना कर पाएंगे। तो a mix of civilian and air force, उससे हम लोग कोशिश करेंगे कि जितना संभव हो एयर सर्विसेज यहाँ पर रखी जा सके। ཨིན་ན་ཏུས་ལ་ལེཕ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་རི་དབུ་བཞུགས་སི་ནང་ང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་འཛིན་སྐྱོང་ལྷན་རྒྱས་དང་ཆོས་དང་སྲིད་དི་འགོ་སྐྱོང་གུན་དང་མཉམ་པོ་ཞལ་འཛོམས་མཛད་དེ་ཀར་གིལ་རྫོང་ངི་ནང་ང་དགུན་དུས་སི་ནམ་ཟླའི་ཕིའ་གྲ་སྒྲིག་དང་གཞན་དོན་ཚན་སྣ་ཚོགས་སི་སྐོར་ལ་གྲོས་བསྡུར་མཛད་དོག། གླེ་རྫོང་དཔོན་དང་འདེམས་བསྐོའི་ཁག་ཁུར་པ་དཔོན་པོ་ས་ཅིན་ཀུ་མར་རི་དེ་རིང་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཨིན་ན་ཟླའི་ཚེས་26གི་ཞག་ག་འདེམས་ཤོག་རྩིས་ཅེས་སི་ཚིར་ཀ་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཚོགས་པའི་ནང་ང་བཤད་ད་མཛད་ཁན་ནང་བཞིན་ཨིན་ན་ཟླའི་ཚེས་26གི་ཞག་ག་རང་སྐྱོང་ཚོགས་པའི་འདེམས་ཤོག་གུན་སྔ་ཏོག་ཆུ་ཚོད་9འི་ཀ་པོས་ཊལ་བེ་ལེཊ་དང་མཉམ་པོ་འགོ་འཛུགས་མཛད་ཅེས་དང་ཏེ་སྟིང་ནེ་EVM་མ་ཤིན་གུན་རྩིས་ཅེས་ཨིན་ཁན་ནི་སྐོར་ལ་བཤད་ད་མཛད། ད་ལོ་ཀོ་བིད་19ནི་ནད་ཡམས་མི་བཞག་སྟེ་རའུན་གཅིག་གི་ནང་ང་ས་གནས་བདུན་ནི་འདེམས་ཤོག་གུན་རྩིས་ཅེས་དང་ཨི་འདེམས་ཤོག་རྩིས་སའི་གཙོ་གནས་སི་གྱང་སྐོར་རི་ནང་ལོགས་ཀ་མོ་ཊོར་འཁོར་ལོ་ཁྱོང་མི་བཅུག་ཅེས། ཀའུན་ཊིང་ཧོལ་ལི་ནང་ང་མོ་བཱའིལ་ཕོན་བཀོལ་མི་བཅུག་ཅེས་དང་མི་མང་གུན་ནི་ཀོ་བིད་19ནི་འགོག་ཐབས་གུན་ཚིར་ནང་བཞིན་ལག་ལེན་ནི་ནང་ཁྱོང་ཅེས་ཁག་ཅན་བཅོས་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པ་དྲུག་པའི་ཕིའ་འདེམས་བསྐོ་ཞི་བདེ་གནས་ལུགས་སི་ནང་ང་སོང་སྟེ་སྟིང་ནེ་ད་མི་མང་གུན་དང་དམིགས་བསལ་ལི་འདེམས་བསྐོའི་འགྲན་བསྡུར་ལ་བཞེངས་ཁན་རེ་ལྟོས་པ་གུན་དང་སྡེ་ཕྱོགས་སྐྱོར་པ་གུན་གཟའ་ཟླ་བའི་ཕིའ་ཧྲིངས་ཏེ་ཡོད་དེ་ནོག། རྫོང་ངི་འདེམས་བསྐོའི་སྐོར་རི་དཔོན་པོའི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཨོག་ཊོ་བར་ཚེས་26གི་ཞག་ག་གླེ་སིན་དྷུ་སན་སྐྲི་ཏི་ཀེན་དྲའི་ཀ་འདེམས་ཤོག་གུན་རྩིས་ཅེས་ཨིན་ནོག། གནས་ཚུལ་ནང་བཞིན་འདེམས་ཤོག་རྩིས་ཅེས་སྔ་ཏོག་ཆུ་ཚོད་9ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག། ཡང་འདེམས་བསྐོའི་ལས་བྱེད་པ་གུན་སྔ་ཏོག་ཆུ་ཚོད་8ཚུགས་པ་ཨི་གཙོ་གནས་སི་ཀ་ལེབ་བཅུག་དགོས་ཏེ་ཨིན་ནོག། ལ་དྭགས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་མདང་མཚན་ལ་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་གླེ་རྫོང་ངི་ནང་ང་མདང་ཀོ་བིད་19ནི་ནད་པ་72དང་ཀར་གིལ་རྫོང་ནེ་ནད་པ་10རྒྱལ་ཏེ་ཨིན་ནོག། ཕྱོགས་གཞན་ཞིག་ནེ་མདང་གླེ་རྫོང་ངི་ནང་ཀོ་བིཌ་19ནི་ནད་པ་སོ་མ་18དང་ཀར་གིལ་རྫོང་ངི་ནང་ནད་པ་10ངོ་རྟགས་ཆ་ཅེས་དང་ཉམ་པོ་ད་ལ་དྭགས་གཞུང་ངི་ནང་བསྡོམས་ཀོ་བིཌ་19ནི་ནད་པ་784མ་གཏོགས་མ་ལུས་ས་ཨིན་ནོག། པན་ཇབ་ནེ་ཤ་ནལ་བེངཀ་གི་མེ་ནེ་ཇིང་ཌའི་རེག་ཊར་དང་CEOSS མ་ལི་ཀར་ཇུ་ན་རའོ་ཡི་ཤད་ཁན་ནང་བཞིན་PNB དངུལ་མཛོད་ཁང་ངི་ཕྱོགས་ནེ་ཨོག་ཊོ་བར་ཟླའི་ཚེས་2ནེ་ཌི་སེམ་བར་རི་ཚེས་31ཚུགས་པ་རྒྱ་གར་རི་སྒམ་ཡུལ་205འི་ནང་ང་མི་མང་གུན་ལ་འཆར་གཞི་སོ་སོར་བརྒྱུད་དེ་ཕན་ཐོགས་སལ་ཅེས་ཨིན་མོལ་ཏོག། ཨིན་ན་ཏུས་ལ་ཁོང་ངི་མི་མང་གུན་ལ་ཨོན་ལའིན་ཊ་རན་ཟེག་ཤན་ཅོ་ཏུས་ནང་རྟགས་དྲག་པོ་བོར་ཅེས་ལ་ཞུ་བ་ཕུལ་ཏོག། यहाँ पहली ब्रांच जो खोली गई थी, 2006 में खोली गई थी। उसके बाद पिछले 14 साल में यहाँ पर कार्यरत है और इस पीरियड में हमने फिर दो शाखा हमने खोली यहाँ, एक लेह में और एक कारगिल में। फिर उसके बाद जब oriental bank of commerce और United bank of India की विलय हुआ पंजाब नेशनल बैंक में, एक और ब्रांच यहाँ हमारे साथ जुड़ गई है oriental bank of commerce की। तो आज एक चौथी शाखा को हमने यहाँ उद्घाटन करवाई लेह में। सो टोटल लेकर, ये मिलकर लद्दाख यूनियन टेरिटरी के अंतर्गत पांच शाखा हो गए हैं अभी। इसके आगे भी हम कोशिश करेंगे, अगर ज़रूरत पड़ती है बिजनेस के हिसाब से, तो और भी शाखा यहाँ खोलेंगे। मुख्य तौर पर कारगिल के ज़िले में फ़िलहाल एक ही ब्रांच है। हमें लग रहा है, जब हमने एडमिनिस्ट्रेशन के साथ वार्तालाप की है, कि वहाँ और भी पोटेंशियल है। और यहाँ लेह जिला में भी और दो तीन जगह, जब मैं डीसी साहब से बात कर रहा था, वो भी बता रहे थे कि और दो तीन जगह स्कोप है यहाँ। केवल लेह शहर में नहीं है, लेह की even outside areas में भी पोटेंशियल है। बैंकर्स के लिए जनरली जितने भी ब्रांचेस हमारे रहते हैं, वो MPLS, मतलब multi protocol level switching के अंतर्गत बीएसएनएल का हमारी कनेक्टिविटी है पूरे देश भर में। सेकेंडरी लाइन में भी lease line connectivity रहती है, एमपीएलएस भी रहती है और वीसैट का भी कनेक्टिविटी रहता है। नॉर्थ ईस्ट में भी इस प्रकार की चैलेंज है, लेकिन हमने वीसैट के माध्यम से वहाँ पर कनेक्टिविटी को इम्प्रूव करवाई है। यहाँ भी उसी प्रकार देखेंगे। फिलहाल जो भी ब्रांचेस है हमारी, उसमें तो कोई चैलेंज नहीं है। केवल मुझे ये बताया गया कि एटीएम्स की फंक्शनिंग में यहाँ 24x7 होते नहीं हैं, तो वो हमारे लिए एक फर्स्ट चैलेंज है। हम ये देखेंगे कि एटीएम पहले 24x7 काम करना चाहिए वहाँ पर। རྒྱལ་ཡོངས་གསོ་རིག་ཚོགས་སྡེ་གླེ་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཀ་རེ་ལྟོས་པ་གུན་ནི་གསོ་བ་རིག་པའི་ནང་ལོགས་ཀ་པྲོ་ཇེཀྚ་ཨེ་སོ་སི་ཨེཊ་དང་ཨིན་ཕོར་མེ་ཤན་ཊེག་ནོ་ལོ་ཇི་ནང་ང་པྲོ་ཇེཀྚ་ཨེ་སོ་སི་ཨེཊ་ཕི་ཡ་སྙན་ཞུ་ཕུལ་ཏེ་ཡོད། ཏེ་རེ་ལྟོས་པ་གུན་ལ་ཨིན་ན་ཟླའི་ཚེས་26གི་ཞག་ག་སྔ་ཏོག་ཆུ་ཚོད་11འི་ཀ་ཨིན་ན་གཙོ་གནས་སི་ཀ་ཨིན་ཊར་བིའུ་ཆ་ཅེས་ཨིན་ནོག་ཞུ་རུག། ཨེགས་སར་ཝིས་མེན་ལིག་གི་ཁྲི་པ་ཨོ་ནར་རི་ཀེབ་ཊེན་སོ་ན་མུ་རུ་བའི་དབུ་བཞུགས་སི་ནང་ང་ཐུགས་བདེ་ཞིག་ཐརཌ་ཨིན་ཕེན་ཊྲི་ཌི་བི་ཞན་ནི་GOC མེ་ཇར་ཇེ་ནེ་རལ་ཨེམ་ཨེ་བྷ་པཏ་དང་ཐུག་ག་མཛད་དེ་སད་བྷབ་ནའི་འཆར་གཞི་ལ་དྭགས་སི་ཤར་ཕྱོགས་སི་ཆུ་ཤུལ་གྲང་རྩེ་ཉུ་མ་དང་ལྡེམ་ཇོག་གུན་ནི་ནང་ང་ས་ཀྱད་སལ་ཅེས་དང་སྐྱེལ་འདྲེན་ལས་ཁག་དང་འབྲེལ་ཏེ་སྐལ་ལས་འདོད་དོན་གུན་ཞུ་བ་མཛད་དེ་ཨིན་ནོག། འི་ཏུས་དམག་མི་GOC ཐུགས་བདེ་མཛད་ཁན་ནི་འདོད་དོན་གུན་སྒྲུབ་བཅུག་ཅེས་ལ་གཞུང་དང་མཉམ་པོ་ཟུང་འབྲེལ་ལ་ལས་སིལ་ཧྲུལ་ཅེས་སི་བློ་ཁེལ་སལ་ལ་མཛད་དེ་ཡོག། ཀ་ས་ད་འི་ཀ་པར་སེང་ཞིག་བོར་ཏེ་གནས་ཚུལ་གུན་དང་པོ་པར་སེང་ངི་སྟིང་ནེ་མཇལ་ཨིན། ཀོ་བིད་19ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། མན་ཀི་བཱད་རྩི་བཀུར་ཞུ་འོས་རྒྱ་གར་སྲིད་བློན་སྐུ་ཞབས་ན་རེན་དར་མོ་དི་མཆོག་གི་རང་ཐུགས་བསམ་གུན་རྒྱ་གར་མི་མང་སི་མདུན་ལ་བོར་ར་མཛད་ཅེས་ཨིན་ནོག། གཟའ་ཉི་མ་ཨོག་ཊོ་བར་ཚེས་25 སྔ་ཏོག་ཆུ་ཚོད་11པའི་ཀ་རླུང་འཕྲིན་ཁང་གཙོ་གནས་ཚང་མ་དང་ཅེ་ནལ་ཚང་མའི་ཀ་ཏུས་གཅིག་གི་ཀ་སྤེལ་ལ་མཛད་ཅེས་ཨིན་ནོག། ཏེ་བོ་མན་པ་དུར་དར་ཤན་ནི་ཡུ་ཊུབ་ཅེ་ནལ་པར་སར་བྷ་ར་ཏི་ཨེབ་སི་ཀ་རྐྱང་ད་གཟིགས་ཐུབ་ཅེས་ཨིན་ནོག། ཏེ་ནེ་ཐུགས་ཀྱི་ལ་བོར་ར་མཛད། གཟའ་ཉི་མ་ཨོག་ཊོ་བར་ཚེས་25 སྔ་ཏོག་ཆུ་ཚོད་11པའི་ཀ་མན་ཀི་བཱད། Bill Gates warned for years that a new virus could cripple the world. In my 2015 talk, I underestimated was the economic damage. The fact that, you know, people would need to change behavior so much and the economic impact, I underestimated that because we didn't have the tools to control it, that it would be the economy that would take a lot of the pain. And this is how he expects COVID-19 to end. Fortunately, Because our vaccine technologies are good enough, I think that's what will bring it to an end. District Legal Services Authority ལེ་ཕྱོགས་ནེ་དེ་རིང་ཌིས་ཊྲིཀ་ཇེལ་ལི་ནང་ང་བཙོན་པ་གུན་ལ་པླི་བར་གེ་ནིང་ཡང་ན་ཉེས་ཆད་གུན་ཉུང་ཅོ་ཅེས་དང་འབྲེལ་ཏེ་ཞུ་རྒྱ་ཕུལ་ཅེས་སི་སྐོར་ལ་ཞག་ཅིག་གི་ཧ་གོ་ཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། འི་ཏུས་ཨེཌ་ཝོ་ཀེཊ་མགོན་པོ་སྟོབས་རྒྱལ་ལི་པླི་བར་གེ་ནིང་ངི་སྐོར་ལ་ཞིབ་གསལ་ཆ་མཛད། एक सिविल क्रिमिनल प्रोसीजर कोड के थ्रू। प्ली बार्गेनिंग में क्या होता है कि आप अपना जो सजा है और मगर वो सजा है उस पे आप बार्गेनिंग करते हैं। जैसे आप दुकान में नहीं जाते हो, दुकान में जाते हैं आप कहते हैं སྒམ་ཡུལ་ཡར་རྒྱས་ལས་ཁུངས་སི་ངེས་སྟོན་པ་ཏཱ་ཧིར་ཧུ་སེན་ནི་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཨེས་ཌི་པི་དང་སི་ཊེཊ་སེག་ཊར་རི་ནང་ལོགས་ཀ་འཆར་གཞི་སོ་སོའི་ལས་ཚིར་གུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཨིན་ན་ཏུས་ལ་ཁོང་ངི་བི་ཌི་ཨོ་དང་འབྲེལ་ཡོད་ལས་བྱེད་པ་གུན་ལ་བཀའ་སྤེལ་ལ་མཛད་དེ་བི་ཌི་སི་ཡིག་ཚང་དང་སྤྱི་ཁང་ངི་གསར་བཞེངས་ངི་ལས་ཚིར་གུན་ཁག་དང་པོའི་ཀ་བོར་དགོས་མོལ་ཏོག། ཡུལ་ལི་ལྡན་ནི་ཀ་ཀོ་ཝིཌ་19་ནད་ཡམས་མི་འགོག་ཐབས་སི་སྐོར་ལ་རྒྱ་ཆེན་མོའི་ལྡན་ནི་ཀ་ལས་འགུལ་ཧྲུལ་ལིན་ཡོད་མཁན་དང་ཙོགས་ལ་ལེ་རྒྱང་མཐོང་ཁང་ངི་ཕྱོགས་ནེའང་མི་མང་གུན་ལ་ཧ་གོ་ཏང་ཅེས་སི་ཕིའ་མཱསྐ་ཨཔ་ཨིན་ཌི་ཡ་ཞུས་ཏེ་ལས་འགུལ་ཞིག་ཧྲུལ་ལིན་ཡོད་དེ་ནོག། གཟིགས་སང་འི་བོའི་ཁག་ཞིག། ཀོ་ཝིཌ་19་ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཨིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཨིན་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་འི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕིའ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་འི་བོའི་འགོག་ཐབས་མཛད་དགོས་ཤེས་ཨིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་འི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་མཁན་མངོན་ཏེ་ནོག། World Health Organization དང་བརྟག་དཔྱད་མཛད་མཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བའི་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। ཌི་ཌི་ནིའུས་སི་དམིགས་བསལ་ལི་ལས་འགུལ་མཱསྐ་ཨཔ་ཨིན་ཌི་ཡ་དང་མཉམ་པོ་ཐུས་ས་མཛད། ཁ་རས་བཏགས་ས་མཛད་ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask up India. Mask up India. ཌི་ཌི་ནིའུས་བརྒྱུད་དེ་མི་མང་གུན་ལ་ཞུ་བ་ཕུལ་ལད། ཁ་རས་བཏགས་ས་མཛད། ཀོ་རོ་ན་ཕམ་ཀ་ལ་མཛད། Mask up India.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  སྲིད་བློན་ན་རེན་དྲ་མོ་དི་ཐོ་རེ་སྔ་ཏོག་གི་ཆུ་ཚོད་11འི་ཀ་མན་ཀི་བཱད་སྒྲིག་རིམ་མི་ནང་ང་ཁོང་རང་ངི་བསམ་འཆར་གུན་ཡུལ་དང་ཕྱི་རྒྱལ་ལི་མི་མང་གུན་ལ་མངོན་བཅུག་ག་མཛད་ཅེས་ཨིན་ནོག། འི་བོ་དང་སྲིད་བློན་ནི་མན་ཀི་བཱད་དི་སྒྲིག་རིམ་ཐེངས་70་པ་ཨིན་ནོག། མི་མང་གུན་ནི་སྲིད་བློན་ནི་མན་ཀི་བཱད་དི་སྒྲིག་རིམ་དུར་དར་ཤན་ནི་ནེཊ་ཝརཀ་ཆེ་ནལ་གུན་དང་ཌི་ཌི་ནིའུས་སི་ཡུ་ཊུབ་ཆེ་ནལ་གུན་བརྒྱུད་དེའང་གཟིགས་ཐུབ་ཅེས་ཨིན་ནོག། སྲིད་བློན་ན་རེན་དྲ་མོ་དི་དེ་རིང་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་གུ་ཇ་རཱཏ་ཏི་ནང་ང་འཆར་གཞི་ཆེན་མོ་གསུམ་མི་འགོ་འཛུགས་རྟེན་འབྲེལ་མཛད་དེ་ཡོག། འི་ཏུས་ཁོང་ངི་མཛད་སྒོ་གསུང་བཤད་སལ་ལིན་ཅིག་ཀི་སཱན་སུར་ཡོ་དའི་ཡོ་ཇ་ན་ལག་ལེན་ནི་ནང་ཁྱོང་ཅེས་ནེ་རྒྱལ་ཁག་གི་ཞིང་པ་གུན་ལ་ཕན་ཐོགས་ཆེན་མོ་ལེབ་ཅེས་ཡོད་མཁན་ནི་སྐོར་ལ་བཤད་མཛད། किसान सूर्योदय योजना, गिरनार रोपवे और देश के बड़े और आधुनिक कार्डियक हॉस्पिटल गुजरात को मिल रहे हैं। ये तीनों एक प्रकार से गुजरात की शक्ति, भक्ति और स्वास्थ्य के प्रतीक हैं। སྟིང་མཇུག་པའི་གནས་ཚུལ་ཁག་ཆ་གུན་ཡང་ལན་ཅིག། ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་ཀར་གིལ་རྫོང་ངི་ནང་ང་ཇལ་ཇི་ཝན་མི་ཤན་འཆར་གཞིའི་ནང་ལོགས་ཀ་འཐུང་ཆུའི་ཞབས་ཏོག་སལ་ཅེས་སི་ལས་འགུལ་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ལེག་ཤན་ཨོ་ཐོ་རི་ཊི་དང་གླེ་རྫོང་དཔོན་ནི་དབུ་བཞུགས་སི་ནང་ང་དེ་རིང་ཚོགས་པ་ཞིག་ཚོགས་ཏེ་རང་སྐྱོང་ཚོགས་པའི་འདེམས་ཤོག་རྩི་ཅེས་སི་གྲ་སྒྲིག་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཡང་སྲིད་བློན་ན་རེན་དྲ་མོ་དིའི་ཐོ་རེ་མན་ཀི་བཱད་སྒྲིག་རིམ་བརྒྱུད་དེ་ཁོང་རང་བསམ་འཆར་གུན་ཡུལ་དང་ཕྱི་རྒྱལ་ལི་མི་མང་གུན་ལ་མངོན་བཅུག་ག་མཛད་ཅེས་ཨིན་ནོག། ཨིན་ན་གུན་དང་མཉམ་པོ་དེ་རིང་ཨིན་ན་སུལ་ཐོན། ཇུ་ལེ།